ཤེས་རིག་མེ་ལོང་སྒྲིག་རིམ་གཟིགས་མོ་པ་ལྷན་རྒྱས་ཚང་མ་ལ་ཇུ་ལེ། ཏེ་ནེ་དེ་རིང་ངི་ཨི་སྒྲིག་རིམ་མི་ནང་ང་སྐུ་ཞབས་ཚེ་རིང་བཀྲ་ཤིས་ལེ་སེང་གེ་ལ་ལོག་ཉ་རགས་ནེ་སྐྱོད་ད་མཛད་དེ་ནོག། ཏེ་ནེ་ཁོང་ང་ང་ཞེ་སྐྱོད་ཞུས་ཏེ་ཡོད། ཏེ་ནེ་ཁོང་ང་ཏང་ས་ཞིང་བད་གེད་ང་ཏང་མཛད་དེ་བཞུགས་ཁན་འོང་ལེ་ཅོ་ང་ཏང་གོམས་ཁན་ཅིག་བཞུགས་ཏེ་ནོག། ཀ་ཟུག་ཏེ་ནེ་ང་ཏང་ཕ་མེས་པོ་ནེ་ཕར་ལ་ལག་ལེན་མཛད་དེ་ཡོང་ཁན་ང་ཏང་ས་ཞིང་བད་གེད་འོང་ལེ་ཅོ་ང་ཏང་ལུགས་སྲོལ་ལེ་ས་ཞིང་བད་གེད་མཛད་ཅེས་པོ་ང་ཏང་ཤེས་རིག་གི་ཁག་མ་ཆེན་མོ་ཞིག་སྐྱོད་དེ་ནོག་འོང་ལེ་ཅོ། སོང་པ་ཏེ་ནེ་ཉེ་རང་ཚང་མའི་སང་སྔོན་ལ་སྒྲིག་རིམ་མི་ནང་དགའ་བསུ་ཞུན། སྐུ་ཞབས་ཚེ་རིང་བཀྲ་ཤིས་ལེ། ཇུ་ལེ། ཇུ་ལེ་ཅོ་ཅོ་ལེ། ད་ཚང་མའི་སང་སྔོན་ལ་ང་ཡུ་ཞུན་ལེ། ད་ཨིན་ན་ང་དུས་སྐབས་ས་ཆ་སོ་ནང་ཉེ་ཞ་རང་ལས་བྱེད་པ་ཚང་མ་དཔོན་པོ་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ། ང་འདི་ཀ་ཉེ་ཞ་རང་ཡོང་ཟེར་རེ་བོ་ཤེས་ན་ཉེ་ཞ་རང་དུས་སྐབས་ས་ཆ་ཀྲེམ་ས་ཆ་སོ་ལ་ཐུགས་རྗེ་ཆེ་བཟང་མོ་ལེ། ཇུ་ལེ། ཇུ་ལེ། ཏེ་ནེ་ད་སྐུ་ཞབས་ཚེ་རིང་བཀྲ་ཤིས་ལེ། ཀ་ཟུག་ག་འོང་ལེ་ཅོ་ང་ཏང་ཕ་མེས་པོ་ནེ་ཕར་ལ་ལག་ལེན་མཛད་དེ་ང་ཏང་སྐྱོད་ད་ནོག། ང་ཏང་ལ་དྭགས་སི་ང་ཏང་ཡུལ་གྲུ་ཚང་མ་འོང་ལེ་ཅོ་ང་ཏང་ས་ཞིང་བད་གེད་པོ་མཛད་ད་ནོག་འོང་ལེ་ཅོ། སོང་པ་ཏེ་བོ་ནང་མཉམ་པོ་འོང་ལེ་ཅོ་ལུགས་སྲོལ་ལེ་ས་ཞིང་བད་གེད་མཛད་ཅེས་ནང་མཉམ་པོ་མཉམ་པོ་ཏེ་ནེ་ང་ཏང་དུས་སོ་མའི་བཟོ་ཐབས་སྣ་ཚོགས་ཤིག་གང་ངོ་སྤྲོད་མཛད་ད་ནོག་གཞུང་ངི་ཕྱོགས་ནང་འོང་ལེ་ཅོ། ཏེ་བོ་མཉམ་པོ་ང་ཏང་གྱེན་ལ་ཁྱེར་ཅེས་པོ་འོང་ལེ་ཅོ་ཙམ་ཞིག་ཁག་ཅན་སྐྱོད་དུག། ད་དུང་མ་ན་ཁག་ཅན་ད་ཁག་ཅན་ཨིན་ནོག་ཡ་ལེ། ཡང་འདི་ནི་དུས་སོ་མ་ན་སྤེ་སེ་ད་ཅི་ས་སྣ་དགུ་ཡོད་དེ་ནོག། ང་ཏང་ཅི་ས་རུ་མར་ཕན་ཐོགས་ན་རྒྱལ་ལང་ཨིན་ནོག་ཡ་ལེ། ད་འདི་ཟུག་ཞིག་འདུག་ཅོ་ཅོ་ལེ། ང་ཏང་སྔ་མའི་ཁྲིན་པོ་ད་ཁོ་སྟོང་སེན་ཆ་ཆ་ལ་ཐུག་ནོག་ཡ་ལེ། ད་དང་འདི་ནི་དུས་སྐབས་སོ་མ་ན་སྤེ་སེ་དུས་སུ་སི་རྒྱུ་ཆ་ན་སྤེ་སེ་སོ་མ་སོ་མ་མ་ན་ཅི་ས་མི་ས་ང་ཏང་སོ་མ་སོ་མ་ཁྱོངས་པ་སང་མི་ཤི་ནི་ཅ་ལག་མང་པོ་ས་ལེ་ནོག། འདི་ཚོ་ཀོ་ལང་ཀོ་ལེ་ནོག། ཡ་ང་ཏང་ད་ང་སྔ་མའི་ཁྲིན་ཨིན་ན་ད་སྔ་ནི་ཁྲིན་ཨིན་ན་ད་ང་ཞ་ལོ་ཙམ་སོང་སེ་ནོག། ཡ་དུས་ཨིན་ན་ད་མ་ན་མང་པོ་མང་པོ་སྔ་ནི་ཁྲིན་ད་ང་ཏང་ཞིང་ཞིང་གི་སྔོ་ནང་ད་ཅི་ས་སྣར་གི་སྟོངས་པ་ཙོགས་ཤིག་ཆེ་ནོག་ལེ། ཤོ་ཉ་ཤིང་ཟེར་བ་ཙོགས་གོ་ཆ་ཞིག་ཅང་ཆག་ཕང་ཨར་དེར་ཕང་སེ་ཅི་གི་ཆ་མི་ནོག་ལེ། ང་དེ་ན་ཕི་ལ་དེ་ན་ཙོགས་ཤིག་ཞུན་བསམ་སེ་ད་ཨིན་ནང་མེན་ན་ང་ཏང་སྔ་མའི་ཁྲིན་སྔ་མའི་ཅ་ལག་ཟེར་ཁན་པོ་ང་ཏང་ཙ་པིག་ཉར་མ་བཅུག་པ་བོར་ན་ང་ཏང་ལས་ཚད་ཀ་ན་ག་རི་ལང་ཕན་ཐོགས་ཤིག་ནོག། ཤོ་ཉ་ཤིང་ཟེར་ཁན་པོ་སྔ་ན་ང་ཏང་ལས་ཡང་ཡོད་ཁན་ནོག་ལེ། ང་ཅི་སྒམ་ཡུལ་ལའང་ཡོད་ཁན་ང་ཅི་སེང་གེ་ལ་ལོག་ད་རུང་ཚག་པང་ཀོ་ལེན་པོ་ན་ང་ཅི་ལས་གོ་ནང་དོང་ཙ་པིག་མང་ཉུང་མང་ཉུང་ཀོ་འདུག་ལེ། ཡ་མི་ཤི་ནང་ཀོ་ལེ་ནོག་ལེ། ང་ཏང་ཚང་མ་ཚུགས་ཞུ་ཡིན་ནོག། ད་ཨིན་ན་ཤོ་ཉ་ཤིང་པོ་སྟོང་མ་བཅུག་པ་རི་བོར་ན་ང་ཏང་ཙ་པིག་ཕན་ཐོགས་ཤ་ཅུག། ཕྲུ་གུ་ན་མཐོང་ཆེ་སང་ཡིན་ནོག་ལེ། ཕྲུ་གུ་ན་ཙ་པིག་ད་དང་དེ་ནས་ཕྲུ་ལ་ད་ཕྲུ་གུ་ཚང་མ་སུ་ཀུལ་ལ་སོང་། ཡ་ང་ཏང་ཅི་ག་སོང་པ་ཏང་ལག་ལེན་ནི་ན་ཁྱོང་མ་ཐུབ་པ་ཡིན་ནོག་བཟང་མོ་ལེ་ཡ་ལེ། ཀ་ས་ཅུ། ཏེ་ནེ་སྐུ་ཞབས་ཚེ་རིང་བཀྲ་ཤིས་ལེ་ད་ཉེ་རང་ཡང་འོང་ལེ་ཅུ་ཞིང་པ་མཛད་དེ་ལོ་མ་མང་པོ་སྐྱོད་དེ་མོ་ལ་རག་པོ་ལེ་ཅུ། དགུང་ལོ་ཙམ་སྐྱོད་ཅིན། ང་ལོ་73 74 ཆ་ཅན་ལེ། ད་ཞིང་པ་ཏོ་ཅན་འདུག། ཏེ་ནེ་ཙ་པིག་ཞིག་འོང་ལེ་ཅུ་ང་ད་ཉེ་རང་ཆུང་དུས་སི་སྐོར་པོ་དྲིས་བཏང་ན་འོང་ལེ་ཅུ། ཉེ་རང་ཨི་ཏུ་ཞིག་མཛད་ན་ཏེ་ཟ་ནེ་ཏེ་ནེ་ང་ད་ད་སྤི་ཚེ་ས་ཅིག་དང་མཉམ་པོ་དག་སེ་ཙོགས་ལང་ཏེ་ནེ་ང་ད་ཞིང་པ་ཏོ་གུན་གཞོང་པོ་སྐྱོད་ད་འགྲོ་འོང་ལེ་ཅུ། ད་ཉེ་རང་ཆུང་དུས་ཟ་ནེ་ཉེ་རང་ཨ་བ་ལེ་ཨ་མ་ལེ་ཡ་ཨ་ཞང་ལེ་གུན་ནེ་ཀ་ཟུག་ཞིག་ང་ཏང་ཞིང་པ་དེ་ཚིར་ཀ་ཛ་ཧྲོ་ལོང་འདུག་ཉེ་རག་སེ་ན། ད་དེ་ཟ་ན་ཛ་ཧྲོ་པོ་དེ་ན་ཡོང་འདུག་པ་ཚ་མོ་ལེ་ཡ། ད་དེ་ཟ་ན་ལས་མ་ན་སྐྱིན་ཏེ་ནོག་ཡ་ལེ། ང་ཏང་མ་ན་སྐྱིན་ཏེ་ང་ནོག་ཅོ་ཨར་གོ་ས་ནོག་ཚ་ཉི་མ་ཡ་ལེ། ད་དག་ས་ནི་ང་ཏང་འོ་ང་ནང་མི་ཤིན་དེ་ཡོང་འདུག་ཡ་ལེ། ཞིང་ཧོ་ནང་མི་ཤིན་དེ་ཡོང་འདུག་ཡ་ལེ། ད་ག་དེ་ཡང་སླེབས་པ་ས་ན་ལྷ་མོ་ནེ་ཡར་རྒྱ་ན་མ་ན་རྒྱ་ལེ་འདུག་ཡ་ལེ། དུས་སོ་མ་ན་སྤེ་སེར་རྒྱ་ལེ་འདུག། སྔ་ན་ཙ་པིག་ལས་པོ་ནག་ཅན་ནི་ནོག་ལེ། སྔ་མའི་དུས་པན་ཡ་ལེ། ཅི་ཅོ་ན་ཞིང་ཧོ་ངུན་ཀྱང་ཉི་མ་ཞག་གྲོང་ན་ཞག་10 རིག་ཆ་ཅན་ལེ། ཞག་མ་10་11 རིག་སྔོ་ཅན་ཡ་ལེ། མཛོ་ཡག་ན་ཡག་ཀྱང་ན་སྔོ་ཅན་ཡ་ལེ། ང་ཅི་ད་མཛོ་ཡོང་ཆ་མེད་ཡ་ལེ། ང་ཅི་ཅི་ལེ་ཁོ་དེ་ངོ་ལ་མཛོ་ན་སྔོ་ཅན་ནོག་ཡ་ལེ། ནེ་མཛོ་ལ་ད་ཡ་ད་ས་ཙེ་སྤི་ཅི་དུས་སྤི་ཀ་དུ་ལུད་ཕིང་ཅན་ཡ་ལེ། ང་ཅི་དེ་རུ་ད་དུས་ཡིན་ནོག་ལེ། ད་ཞག་ཁ་ཅིག་ན་ང་ཅི་དེ་རུ་ཞིང་སྔོ་ཅ་སི་ཀྲེམ་སླེབས་སེན་ཅོ་ཅོ་ལེ་ཡ། ཀ་ས་ཅུ། ཀ་ས། ཏེ་ནེ་ང་ཏང་ཡང་འོང་ལེ་ཅུ། ང་ཏང་ལུགས་སྲོལ་ལེ་ཁག་མ་ལྡེ་མོ་ཞིག་ཡ་ཚིར་ཀ་ལྡེ་མོ་ཞིག་ཞུ་ནོག་ལེ་ཅུ། ཀ་ས་ལེ། ཏེ་ཟ་ནེ་ང་ཏང་ཕྱག་ལས་ཅི་ཞིག་མཛད་ནང་བེས་མཛད་ཅེས་སི་སྲོལ་མ་ལྡེ་མོ་ཞིག་ཡོང་ཅན་ཏེ་འོ་མོལ་འདུག་པ། ཀ་ས་ཀ་ས། ཨི་ཏུ་ཞིག་མཛད་ན་ཀ་ཟུག་ཞིག་མཛད་སྲོལ་ཡོང་ ཀ་ས་ཀ་ས། ཀ་ས། དོ་ཡོང་ཅན་ཅོ་ཅོ་ལེ་ཡ། སྲོལ་ཡོང་ཅན་ད་དག་ས་ང་ཏང་སྔ་ས་བཏང་ང་ནོག་ཡ་ལེ། ཁུ་ཡུ་བཏང་ང་ནོག་ཡ་ལེ། ཡ་ཞིང་སྔོ་བཏང་ང་ནོག་ཡ་ལེ། དོ་ར་སླེབས་ཡོང་ཅན་ཅོ་ཅོ་ལེ་ཡ། སླེབས་སང་བཏང་ང་ནོག། ང་ཏང་ད་རིགས་ཤིག་ག་ཡག་ཡོང་ང་མི་ནོག་པ་ལེ། རིགས་ཤིག་ག་མི་ཡོང་ང་མི་ནོག་ལེ། དེ་ཟུག་པོ་སང་ང་ཏང་སླེབས་བཏང་ཅན་ལེ། ད་དང་དེ་ཡང་ང་ཅི་ལུས་སྐྱ་ཅན་ཅོ་ཅོ་ལེ་ཡ། ཀ་ས། ལུད་པོ་ཕིང་སེ་ན་ང་ཅ་སྟོན་ན་ལུད་པོ་བ་ལང་ལུད་པོ་ཚང་མ་ཅབ་སྒོས་ཀ་ཞིང་ཡི་ཀ་ཕིང་སེ་བོར་ཅན་ཡ་ལེ། བུང་བུང་ཆེན་མོ་ཅོས་སེ་ལེ། ནེ་ཏེ་ནེ་ཏེ་ན་ཆག་ལུད་པོའང་ཧྲི་ཅན་ཡ་ལེ། ར་མའི་ལུད་པོའང་པད་ཚང་མ་ཧྲི་ཅན་ཡ། ད་དང་དེ་རིང་སྐྱེན་ཡོད་ལེ་ནོག་ཡ་ལེ། ད་ང་ཅི་ཐོ་ར་སི་ངས་གསུམ་པའི་ 24 ལྔ་ལྔ་དྲུག་ངོ་ནས་ང་ཅི་སྔོ་ཚོད་ང་ཅི་ཉེ་རག་ཟེར་ས་ཕི་མོ་རིག་མི་སྔོ་ཅང་མེད་ལེ། དོ་ལ་ད་ད་པིག་ང་ཅི་དུས་ཤིག་ཡོང་ཅན་ད་ཞིང་ངོ་སི་དུས་ཤིག་ཟེར་ཀ་འདི་ནས་དེ་ད་ན་ད་ང་ཅི་ཟེར་རོ་སྐར་མ་ཤར་ཆ་ཞིག་ཡོང་ཅན་ལེ། ང་ཏང་ལོ་ཏོག་ཆར་འབེབས་ཟེར་ཀ་འདི་འབྲུའི་ཆར་འབེབས་ཟེར་ཀ་འདི་དོ་ཐོ་ར་སི་ 24 ལྔ་མིན་དེ་དུས་ཤིག་ཀ་མིན་ནི་ང་ཅི་ཟེར་རོ་ཞིང་མོ་སྔོ་ཅང་མེད་ཉ་ལེ། དེ་ལ་སེང་གེ་ལ་ལོག་ཚང་མ་གླིང་ཤེད་སྐྱུན་པ་ད་འགོག་མ་ཡུལ་ཆུང་ཟེར་ཀ་ངོ་ན་ར་ཕུག་ཟེར་གོ་ལ་ར་ཕུག་ཟེར་བུད་པར་སྔོ་ཅན་ཟེར་ཁོང་ད་སྔོ་ཚར་མི་ཚར་སོང་ཟེར་ཉ་ལེ། ད་ཙང་ལེ་སྔོ་ཚག་ཆོད་ཡ་ལེ། ནས་དེ་ང་ཅི་ལུས་ཀྱ་ཀྱི་བུང་བུ་སྡེབ་བཏང་སྟེ་ཉ་ལེ། ཚང་མ་གྲོང་པ་ཚང་མ་སྡེབ་བཏང་སེ་ཞག་རེ་རེ་བུང་བུ་ 15 རི་ག་ལུས་ཀྱ་ཀྱི་ཉ་ལེ། ནས་ཞིང་རེ་རེ་ཀ་རེ་རེ་ཀ་བུང་བུའི་ཕ་ཚ་གང་རེ་གང་རེ་ཞིང་ཀོ་ན་ཅུ་བ་བཀྲ་མ་ནོག་ལུས་པ་པག་ཧེ་སེ་ངོ་མ་ཆག་ལུས་ནང་ར་ལུས་ནང་བ་ལུས་ནང་ཚང་མ་ཡ་ཡང་ཨ་ཟུག་གི་ལུས་ཟེར་ཡུ་ང་ཅི་ཟུག་ཅང་ཡོང་ཆ་མེད་ལེ། ར་མའི་ལུས་བ་ལང་ངི་ལུས་ཡ་ཆག་ལུས། དེ་ན་ཚང་ཀོ་མི་ནི་ཅང་ཡོང་ཆ་མེད་ནི། ད་ས་འོ་དེ་ཙོགས་སི་ཆག་ལས་གུན་མཛད་ཟ་ནས་ང་ཏང་བོང་སྐལ་སལ་ཅེས་ཡང་ང་ཏང་ལུས་རིག་ས་ལེན་སྐྱོད་ཅེས་ལས་པོ་མ་ལ་མོ་ཚོར་ཅེས་སི་ཕིའ་ཨོ་ཡིན་ནོག་འདུག་པ་དེ་ཡང་ཅན་ན་ལེ། ཡིན་ཡང་ཅན་ཡང་ཅན་ད་ཁོ་པོ་མོ་ཧྲ་ར་ཧྲི་རེ་ས་བུང་བུ་ས་ག་ད་ཅི་ཨ་ཀ་ན་ཕ་ཚ་སྤ་སེ་ལོག་པི་ཀ་ཞོ་ནས་ལུས་ཏེན་ཁྱོང་ང་ནོག་ལེ། ད་རང་རང་ཀྲོལ་རེ་སྐན་བུ་ཀ་ས་ལེ་ཟུག་ཅན་ཁྱོང་ང་ལེ་ད་ཟེབ་ཅོ་ཅན་ཉ་ལེ། ནས་ལུས་པོ་སྐྱ་སེ་ཞིང་ཀ་ཕིང་ཚ་རེ་ནང་ནས་ད་ང་ཏི་སྔོ་ཚོད་ཅབ་ལེབ་པ། ད་ཞིང་སྔོ་ཚོད་ལེབ་པའི་ནང་ང་ཏི་ནས་ཟེར་ནས་ཞག་སྐར་མ་ལྟ་ཅན་ཉ་ལེ། ད་ཞིང་སྔོ་ལ་ས་ཀ་ཕེ་ཅ་ལ་ནས་ཞག་སྐར་མ་ལྟ་ཅན། ཀ་ས་ཇུ། དེ་ནས་ང་ཏང་ལ་དྭགས་སི་ཧོང་ལ་ཇུ་ཡུལ་མ་མང་པོ་ཞིག་གི་ནང་ང་ཉེ་རང་མོལ་ལ་ནང་ཙོགས་ལ་ག་ཟུག་ང་ཏང་ཉ་རགས་ལ་ང་ཏང་ཞིང་སྔོ་སྤོ་ག་ཟུག་སྐྱོད་ཅན་མོལ་ལ་རག། ཀ་ས། ཡུལ་མ་མང་པོ་ཞིག་གི་ནང་ང་ཏང་ག་ཟུག་སྐྱོད་ཚར་ཏེ་ཡོད་ཧོང་ལ་ཇུ། ཀ་ས། སོང་པ་ང་ཏང་ཞིང་སྔོ་ཨ་ཟ་ད་ཅིག་དང་མཉམ་པོ་ཡང་ང་ཏང་ཐོང་སྐལ་སལ་ཅེས་ཙོགས་སང་། འོ་དོ་ཙོགས་སང་ཧོང་ལ་ཇུ། ཡོང་ཅན་ཡོང་ཅན། ཀ་ས། ཙ་པིག་ས་ལ་ཟ་ད་ན་ཡང་མ་སྐྱང་ཀ་ས་ཚོར་ཅན། ཅོ་ཅོ་ལ་ཡོང་ཅན་ཉ་ལེ། ད་གོ་མ་ཁྱེར་ན་ང་ཏང་ད་ང་ཟེར་བི་ཀ་ཅེ་ཞུན་པ་ད་ཐོང་སྐལ་ཅིག་ཟེར་ད་ད་མང་བོ་ཡིག་ཚང་རེ་མེད་ཁོ་ཅི་ཡིན་ནང་ཡོད། ད་ཡིན་ནང་ད་ཁོ་ང་ཏང་རྩེ་མེལ་བོ་ཅོ་སེ་ཡ་ད་ན་འོ་ད་ཞིང་སྔོན་ཙི་ན་ད་ན་ཕོག་ཀ་ཅོར་ཀུ་རེ་འོ་ད་ཀོམ་ཉེར་ཁྱོང་སེ་ད་ཤིར་སེ་སྤ་སྣང་རྒྱབ་རོགས་ཏེ་ཉ་ལེ་སྣང་ན་ནས་དོ་རོགས་སེ་ད་བཞག་པི་བཞག་ནས་བཞག་པི་བཞག་ད་ན་ཤོལ་ཉ་ཤིང་ཡ་བང་ངི་ནང་ན་སོན་ནི་ནང་ན་ནས་ཕིང་སེ་སོན་བང་ཟེར་རེ། ཡ་སྔོ་ལྕགས་སི་ཀ་ཟུག་ཟངས་སི་ཀ་ཟུག་ར་ཟ་པ་ཏ་བག་ཆེན་མེ་ཀ་ཟུག་ནས་ཕིང་སེ་དེ་ཀ་སྔོ་ལྕགས་པོ་ཁྱོང་སེ་སྔོ་ལྕགས་སི་ཀ་ནས་སི་གཡུང་དྲུང་བྲིས་ཏེ་དེ་ནས་ཀོམ་ཉེ་རི་ལོག་ལ་ཁྱོང་སེ་ནས་དེ་ནས་ཁོང་ངར་སྣང་རྒྱ་བཀྲ་ཤིས་སེ་པ་སི་སེ་ཉ་ལེ། དེ་ན་བཞག་པོ་ད་སྔོ་བཞག་ལེ། དེ་བཞག་པོ་ཡོད་པི་བཞག་ནས་ད་ན་ཛོ་ཡག་ངོན་ཁྲིད་དེ་ན་ངོན་ཀ་ལེ། ན་སོ་ལ་ཁྱེར་ན་ང་ཞི་དེ་ཟུག་སེ་ཡོང་ཅན་ལེ། ད་དག་ས་དང་དེ་ནས་ཁྲུང་ན་ང་ཏང་ཅང་ཁོ་ང་རང་ག་ན་ག་རི་ནོག་ང་ཞི་ཟུག་སང་མང་ཡིན་ནོག་ད་ང་ཏང་ལེ་སང་ནོག་འདྲེ་ཟེར་ཡོང་ཅན་ལེ། འདྲེ་བཏབ་སེ་སོན་རྒྱང་ཅན་ཉ་ལེ། ཀ་ས། ཁ་ནི་དེ་ཞིང་པོ་ལ་ཁ་དྲུག་ཆ་དེ་ཞིང་པོ་ལ་ཁ་དགུ་ཆ། ད་དང་དེ་ནས་ཁྲུང་ན་ཁ་ཟེར་མཁན་པོ་ཧ་གོ་ཅ་ཞིག་ཙོགས་ཤིག་མི་ནུག་ཟེར་ལེ། ད་ང་ཏང་ད་སྔ་ནས་ཁྲིམས་ཤིག་དོ་ཙོགས་ཤིག་ཡོང་འདུག་ལེ། འདྲེ་ཟེར་མཁན་པོ་ད་དང་དེ་ནས་ཁྲུང་ན་ཙ་པིག་ང་ཏང་མཐོང་སེ་ནོག་པ་ཡ་ལེ། ད་འདྲེ་འོ་དེ་འདྲེ་རྐྱང་པའི་ནང་དོ་བོ་ཟེར་རེ་ཉེ་ཡོང་ཅན་རྐྱང་པའི་ 20 ཨ་དོ་དོ་བོ་ 10 ལ་རྐྱང་པའི་ 20 ཆ་ཅན་ཡ་ལེ། ཀ་ས། དེ་ཟུག་པོ་ད་རེ་ 20 པ་དྲུག་ཁ་དྲུག་ཆ་ན་ 20 པ་ལ་ཁ་གཅིག་རྩི་ཅན་ལེ། དེ་ 20 ལ་ཁ་གཅིག་གཅིག་ཡ་དོ་ལ་ 40 ལ་ཁ་གཉིས། ཏོ་ཟེར་ནས་དོ་ལྟ་བའི་ཞིང་པོ་ལ་ཁྱེད་ཅག་སི་སོན་པོ་ཕིང་སེ་ནས་ཁུ་རེ་ནས་ཞིང་ངི་ཀ་ཀ་ཆ་ཅན་ཅོ་ཅོ་ལེ་ཡ། ཀ་ས། ནས་ཀ་ཀ་སོང་སེ་ན་ནས་དེ་ནས་ཕོག་ཀ་ཅོར་ཏུམ་བིག་ཟེར་རེ་ཆང་ཀོ་ལག་ཅིག་ལྷན་ཏེག་ཅོང་ཅོང་ཅིག་ཅོ་སེ་དེ་གོས་ཀ་སི་མེག་བཏང་སེ་ནས་ཕོག་ཀ་ཅོར་ཏི་ཏོན་ཁུ་རེ་ནས་རོ་ཁ་རྐྱང་ཅན་ཉ་ལེ། ད་སྔ་ན་ཤོལ་ཉ་སིང་ཚང་མ་ཐེག་སྔ་ན་ཞག་ཁ་ཅིག་སྔ་ན་ཅོ་ཅན་ཉ་ལེ། ཀ་ས། ད་ཅིག་ཅན་ནི་སྤེ་ར་ནོག་པ་ཤོལ་ཟེར་མཁན་པོ་ང་ཏང་ཁྱེད་ནང་ཐོ་ལྔ་ཐོ་བདུན་ཐོ་ 13 མ་ཟེར་ཆེ་འབྲོང་པའི་ཨ་བ་མ་ཟེར་ཟེར་ཅན་ཉ་ལེ། དེ་ཤོལ་ཚག་པ་ལ་དེ་ཟུག་ཤིག་ཡོང་ཅན་ཅོ་ཅོ་ལེ་ཡ། བྲེ་ལ་ཐོ་གང་ཡོང་ང་ནོག། མི་ལག་པ་ཐམ་ཤ་སོ་ལ་ཐོ་བཞི་ཡོང་ང་ནོག་ལེ། ཤོལ་ཟླ་ལ་ཐོ་ 13 ཡོང་ང་ནོག་ལེ། ཉ་སིང་པོ་ལ་ཐོ་ཤོལ་ཟླ་ལ་ཐོ་ 13 ཉ་སིང་པོ་ལ་ཐོ་བདུན་ཡོང་ང་ནོག་ལེ། ནས་ཐོ་ལྔ་ཐོ་བདུན་ཐོ་ 13 མ་ཟེར་འབྲོང་པའི་ཨ་བ་མ་ཟེར་བོ་ཨོ་ཟོ་ལ་ཟེར། ད་ཨོ་ཟོ་སི་ཁྲ་ཁྲ་ཁྲ་བོ་ང་ཏང་ལེ་མི་ཚ་ཀ་ན་ཀར་ལེ་སང་ཁྲོ་བོ་ན་ཙ་པིག་ཤེལ་ལོ་རིག་ཐོང་ལོ་རིག་ང་ཏང་རྒོ་ཤ་ཞིག་ཙོགས་ཤིག་ཚོར་ནག་ལེ། དུས་ན་སུ་སེ་དོ་ཚང་མ་ཉམས་ཤ་ཤ་ཙོགས་ཤིག་ཚོར་ནག་ཡ་ལེ། ཀ་ས། ད་རུང་ང་ཏི་ལེ་སང་ཉན་མ་ཉན་སྤ་འདུག་ལེ། ཤོ་ལང་ཀོ་ལེ་ནོག་ལེ། ཡ་ཞིང་ང་ལྷོག་ཨོ་ཝང་ཅག་ནོག་ཨ་ལུ་ཝང་ཕིང་འདུག་ལེ། དོ་ཙོགས་ང་མཐོང་ཨང་མཐོང་ལེ། ད་རུང་ཀ་ས། ཚག་པ་ང་ཞི་སེང་གེ་ལ་ལོའང་དེ་ན་ཙོགས་པོ་ཅོད་རྒྱ་ལེ་ཁྲིན་སྤོ། ཀ་ས། ད་རུང་ང་ཏང་ཉམས་ཆག་མ་ཆ་ཨི་ཙོགས་སི་ཚིར་ཀ་ངུན་ད་རུང་མཛད་ད་ལེ། ད་རུང་ཅོད་ཅོད་ཅོད་ལེ། ད་རུང་ཉམས་ཆག་མ་ན་མ་ཆ་ལ་ཅོད་ལེ་ཡ། ད་མི་ཤིན་ཏང་ཀ་ནི་མི་ཤིན་ཏང་ཡག་ན་ཧོ་ཀ་ནི་ཡག་སང་ཧྲུང་བ་ནོག་ཡ་ལེ། ཨོ་ཟུག་ཤིག་རྒོ་ཤ་ཟུག་ཅོ་ཅོ་ལེ། ཀ་ས། ཡ་ད་ན་ཨོ་ད་ཕོག་ཀ་ཅོར་བོ་ཁུ་རེ་ནས་ཞིང་ཡི་ཀ་ཆ་ཅན་ཉ་ལེ། ནས་ཞིང་ཡི་ཀ་སྔ་མོ་ན་སོང་སེ་ལུ་བཏབ་སེ་ད་མི་གཅིག་གཅིག་གཉིས་སོང་སོང་སོན་བཏབ་པ་ནོག་ཡ་ལེ། སོན་པོ་བཏབ་སེ་ན་ནས་རོལ་རྐྱང་ནོག་ནས་ཨ་ད་ ཏུམ་བིག་ཟེར་ཁན་བོ་ཁུར་རེ་ཕོག་ཀ་ཤོར་ཁུར་རེ་ཏི་ཏོན་ཁུར་རེ་མི་མགོ་སུམ་ཅིག་ནེ་ཨ་ཅི་ག་ད་ཁོ་ཅིག་སྟེན་ནི་སྤེ་ར་ཡོང་སྟེན་པ་ནེ། ཤོལ་ཉ་ཤིང་ཚག་ད་ན་བཙུགས་སེ་གཡག་ཁྲིག་རིག་སེ་ནེ་དེ་ན་ན་རོ་དཀར་རྐྱང་སྟེན་ཡ་ལེ། རོ་དཀར་རྐྱང་སྟེན་ནེ་ཨ་ཅི་ལ་མན་དྲ་ལ་སོ་བ་འཕགས་པ་འཇམ་དཔལ་གཞོན་ནུ་གྱུར་པ་མཁྱེན་ཟེར་ཏེ་ན་ནེ་རོ་དཀར་རྐྱང་སྟེན་ཡ་ལེ། རོ་གསུམ་བཏང་སྟེན་ཡ་ལེ། རོ་གསུམ་པོ་ཅབ་བཏང་སེ་ན་དེ་ཏི་ཏོན་ནེ་ཀ་ཤོར་ཚང་མ་ལྷ་སུ་སྟེན་ལེ་མཆོད་དོན་ཏེ་ན། ནེ་རོ་བོ་གསུམ་ཅབ་བཏང་སེ་ན་རོ་གསུམ་པོ་ཚང་བཅུག་སེ་ན་ནེ་ལྷ་སུ་སྟེན་ཡ་ལེ། མཆོད་དང་ལྷའི་ཞལ་དུ་མཆོད། བར་བཙན་གྱི་ཞལ་དུ་མཆོད། འོག་ཀླུའི་ཞལ་དུ་མཆོད། མཆོད་བླ་མ་དཀོན་མཆོག་གསུམ་པའི་ཞལ་དུ་མཆོད། སངས་རྒྱས་ནམ་མཁའ་གང་ང་ཞལ་དུ་མཆོད། ཆོས་སྐུ་བར་སྣང་གང་ང་མཆོད། དགེ་འདུན་ས་གཞི་གང་ང་ཞལ་དུ་མཆོད་ཅིག་གསོལ་ཅིག་འདོན་ཅིག་སྲུངས་ཤིག་སྐྱོབས་ཤིག་ཅ་རག་མ་ཟེར། ཅུ་རུག་མ་ཟེར། ད་རག་མ་ཟེར། དུ་རུག་མ་ཟེར། གུར་གུ་ལ་ང་གཤོག་པ་ཏ་ག་ཟེར། སེ་རི་མི་ཡ་ཤང་སྐུ་ལ་ཟེར། དཀའ་ཉལ་སོང་ཞིག་ཟླ་ཉལ་སོང་ཞིག་རྒྱ་ནག་གུ་ཧྲན་སྨིན་ཅིག་བང་གོང་རོ་དཀར་སྨིན་ཅིག་བྲག་བུ་ཚག་ཡ་སྨིན་ཅིག་སྙིང་ང་མོང་གོལ་སྨིན་ཅིག་སྐ་ན་ལྟ་ན་གདང་མི་ཐོང་ཚད། གདང་ན་ལྟ་ན་སྐ་མི་ཐོང་ཚད་སོང་ཞིག་ཟེར་རེ་སྨོན་ལམ་བཏབ་སེ་ནེ་ཧོ་ཅན་ཉ་ལེ། ཀ་ས་ཇུ། ཏེ་ནེ་དག་ས་ཉེ་རང་ཡོང་ལེ་ཇུ། མ་མང་པོ་ཞིག་མོལ་ལ་མཛད་སོང་ལེ་ཇུ། ཀ་ས། སོང་པ་འི་གུན་ན་ང་ཏང་ཤེས་རིག་གི་ཁག་ཅིག་ནོག་པ་ལེ་ཇུ། ཀ་ས། དག་ས་ང་ཏང་གཞོན་ནུ་གུན་ནི་འགྲོ་ཡ་སུ་ཞིག་ཡིན་ན་ང་ཏང་ཡོན་ཏན་དང་མཉམ་པོ་རང་ངི་ལས་སྣ་མཛད་ཅེས་དང་སྣ་ཚོགས་མཛད་ཅེས་དང་མཉམ་པོ་ཏེ་ནེ་འི་ཙོགས་སེ་ང་ཏང་རྩལ་གུན་ཀ་ཟུག་ང་ཏང་ལག་ལེན་གུན་དག་ས་ཉེ་རང་མོལ་ལ་མཛད། ཡང་ང་ཏང་མཐོང་དང་ཟ་ནེ་ང་ཏང་མཐོང་སྐད་ཀ་ཟུག་ཤོང་ཅན་ཏེ་གུན་འོང་ལེ་ཇུ། ཀ་ས། ང་ཏང་རང་ང་ཤེས་ཏེ་བཞུགས་དགོས་ཤེས་པོ་ལག་པའི་ནང་ང་ང་ཏང་གསེར་ཞུ་ཡ་ཙོགས་ལ་ཅི་ཞིག་ཡོད་ནང་ཏེ་ནེ་ང་ཏང་སྦྱང་དགོས་ཤེས་པོ་ཙམ་ཞིག་ཁག་ཅན་ཞིག་ཡོད་འདུག། མ་ན་ཁག་ཅན་ཡིན་ནོག་ཡ། ཀ་ས། ཅོ་ཅོ་ལེ། ཁག་ཅན་མ་ན་ཁག་ཅན་ཡིན་ནོག། ང་ཏང་ཙ་པིག་སྔ་ནི་ཅི་ག་ངོ་ནོར་རྒྱལ་མ་ཅོག་པ་རེ་བོར་ན་ང་ཏང་མ་ན་ཕན་ཆ་ནོག་ལེ། ཞག་ཤི་ཞག་མ་ན་མེད་ཁ་མེད་ཕན་ཆ་ད་དག་ས་ང་ཏང་ཏུས་ན་ད་ཁོ་རྒྱུ་རེ་ནོག་པ་ཡིན་ན་ང་ཏང་དག་ས་མ་ན་སྔ་ཁྲིམས་ང་ཅི་དག་ས་ལེ་སང་སྔ་ཁྲིམས་ཤིག་ལ་སྔ་ཁྲིམས་ཤིག་ད་ཅི་ཟེར་རུ་ང་ཏང་མ་ན་སྔ་མའི་ཁྲིམས་མ་ན་མང་པོ་ཡོང་བ་ནོག་པ་ལེ། ད་རྒྱུ་ནོར་ཟེར་ཆ་ད་ང་ཏང་རྩེ་ཟེར་ཆ་ལྷུ་ཟེར་ཆ་ད་གཞི་སྔོ་ཟེར་ཆ་ད་སྔ་ས་དང་ཆ་ཁུ་ཡུ་དང་ཆ་དེ་སྔ་ཁྲིམས་ཤིག་ཧེ་ས་པོ་ང་ལུས་མ་བཅུག་ཟེར་དག་ས་ཚག་པ་ང་ཏང་བཞིན་འདུག་ཟེར་ནོག་ཚང་མ་ཁ་ས་ཚང་མ་མེད་ནོག་པ་ལེ། ཀ་ས་ད་དེ་ན་ཙོགས་སུ་ང་ཅི་ཟེར་བ་ང་སང་ད་ང་ཏང་ཕྱི་མི་ངོ་ནི་ཟེར་པ་དུ་ཙོགས་སུ་ཁྲུང་ན། མཐོང་ཆུང་མཐོང་ཆུང་ཅོ་ཅ་ཤེས་ཤ་ལྷབ་ཅ་འདི་ཟུག་ཅོ་ཅ་ཤོལ་ཅོ་ཤེས་ཤ་འདུག་ཚང་མ་བགོ་བཤའ་ཡིན་ནོག། ཁྱོད་ཅག་ན་བསྟན་འགྲིག་འདུག་ན་ཟེར་ཅ་སོ་ཡིན་ནོག་ལེ། ད་འོ་ཙོགས་སོ་ད་འོ་ཁ་བཙོང་ས་ཅ་ཙོགས་ས་འདུག་ནོག་ཡ་ལེ། མཐོང་སྐད་དང་བཏང་ཅན་ཅ་དང་འདི་ནས་ཁོ་མཐོང་སྐད་དང་མི་ཤིན་འདི་དེ་ནས་བཏང་ས་མཐོང་སྐད་པང་འགན་བཏང་ལེ། ང་ཅག་ད་ན་མི་ཚེ་གང་པོ་མ་བསྡད་ན་ཡག་རྐྱང་ན་སྔོ་སོ་ནོག། མཐོང་སྐད་དེ་འདྲ་མ་ལག་འོ་འདྲ་མིན་སྔོ་ཅན་ཡ་ལེ། ཟེར་རིག་བསྟན་ད་མི་ཡར་དགུ་བཅུ་དྲུག་གུར་བདུན། ཡར་དགུ་བཅུ་མེད་ཁ་མེད་དགོས་ཤེས་ཉལ། ཀ་ས། ཏོག་ཙེ་པ་གཉིས་མེད་ཁ་མེད་དགོས་ཤེས། རྦད་པ་གཉིས་རྦད་ཕུལ་ཁན་གཉིས་དགོས་ཤེས་ལེ། ཐོང་པ་སྣ་ལོ་པ་གཉིས་དགོས་ཤེས་ལེ། ནེ་རྩྭ་འཐེན་ཁན་གཅིག་གཅིག་གཉིས་ཤིག་དགོས་ཤེས། ཚང་འགྲིག་དགོས་ཤེས་ལེ་ཡ། ཡང་གཉིས་པ་ཏོག་ཙེ་སྐྱབས་ཡན་ཆ་ཅན་གཉིས་པ་རྦད་ཕུལ་ཡན་ཆོང་ཅན་ཐོང་པ་སྣ་ལོ་ཐོང་པ་བསྟན་ད་ན། ཀ་ས། ཆེ་ཆེན་ཀ་ས། སོང་པ་ཏེ་ནེ་དེ་རིང་ཉེ་རང་སེང་གེ་ལ་ལོག་ཉེ་རགས་ནེ། ཀ་ས་ཉེ་རང་ཀ་ས། ཏེ་ནེ་སྐྱོད་ད་མཛད་དེ་སྟུ་ཌིའོ་ན་ཐུགས་ས་མཛད་ཅེས་ལ་ཐུགས་རྗེ་ཆེ། ཀ་ས་ཇུ་ལེ། ཇུ་ལེ། ཇུ་ལེ།